Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དུས་ཡུན་རིང་ཞིག་གི་མཚམས་སེ་སྟིང་ན་དེ་རིང་ངེད་ཅག་རང་ནང་མཇལ་ཆ་སི་སྐབས་ཐོབ། འི་གཞུང་ང་ཁྱེད་ནང་མཚམས་པོ་ཅི་ཕི་ལུས་ཞུ་ན། དེ་ནས་ང་ལོ་32 ཟླ་བ་4 ཞག་མ་5 རྒྱ་གར་གཞུང་ང་ཞབས་ཏོག་ཞུས་སེ། དེ་ནས་དང་ཕྱི་ལོ་2024 ཟླ་བ་5པའི་ཚེས་པ་31ག་ཁྱེད་ནང་ཟུར་ལ་བིང་བིང་ཞུ། ངེད་ཅག་ཚང་མའི་ཐུགས་སྨོན་སྐྱབས་གནས་དཀོན་མཆོག་གསུམ་གྱི་སྐུ་དྲིན། ཡབ་ཡུམ་ཕ་མའི་སྨོན་ལམ་བཟང་པོ། ངའི་སྲུང་མ་བསྟན་སྲུང་ཨ་ཕྱི་ཆོས་ཀྱི་སྒྲོལ་མའི་གྲོགས་དང་འཕྲིན་ལས། ཡང་མཛའ་བོ་ངོ་ཤེས་ཕ་མ་གཉེན་དྲུང་ངེད་ཅག་ཚང་མའི་སྨོན་ལམ་བཟང་པོ་ནང་། དེ་ངེད་ཅག་ཚང་མའི་རོགས་རམ་ད། དེ་ཚང་མའི་ཐུགས་རྗེ་བཀའ་དྲིན་ལ་ལོ་32 ང་རི་ཕྱོགས་ན་བརྩོན་འགྲུས་ཅོས་སེ་མ་སྐྱོན་མེད་མཁན་ཟོག་མེད་མཁན་རང་ང་ཤེས་མཁན་སྐྱོགས་མཁན་ནི་ཁྱེད་ནང་སྙིང་ཐག་པ་ན་རྒྱ་གར་གཞུང་ངང་ཞབས་ཏོག་ཞུས། མ་ཚད་པའི་ན་ཞབས་ཏོག་པའི་ན་ག་རུ་ཆ་ནང་ག་རུ་སླེབས་ནང་དེ་ནས་ང་ཏང་མ་རྒྱ་གར་རི་ཁྱེད་ནང་མི་མ་མང་པོའི་ནང་མཉམ་པོ་ཁྱེད་ནང་མཇལ་ཆ། སྤེ་ར་བཏང་ཆ། ལྷབ་ཆ། ཤེས་ཆ། ཡང་དེ་མ་ཚད་པའི་ཁྱེད་ནང་མང་ཉུང་ང་རང་སྐྱོགས་མཁན་ནི་ཁྱེད་ནང་ཞབས་ཏོག་རང་ཞུ་ཆ་སི་ཡིན་ན། རྒྱ་གར་གཞུང་ངི་སྐུ་དྲིན་ལ་འི་ལོ་32པའི་མ་དུས་སྐབས་མང་པོ་ཐོབ། མ་ཡིད་ཚིམ་པོ་ནང་མཉམ་པོ་ཁྱེད་ནང་ང་ཁྱེད་ནང་ལོ་32 དེ་ནས་ཞབས་ཏོག་ཞུས་སེ་བིངས་སེ། སྐྱོད་པ་དེ་རིང་ཁྱེད་ནང་ད་ངེད་ཅག་ཚང་མ་འི་ཀ་མཇལ་ན་འི་བརྙན་ཐུང་པོ་ཁུར་རེ། དེ་ནས་ང་ཁྱེད་ནང་ད་སྲིད་པའི་ཚུལ་ལ་མེད་ན། དེ་ནས་ང་ཁྱེད་ནང་ཟུར་ལ་བིང་མཁན་ནི་ཁྱེད་ནང་ང་ཏང་ཚང་མ་ཁྱེད་ནང་ཡང་ལ་དྭགས་སི་སྤྱི་ཚོགས་སི་ནང་ང་མི་གཅིག་གཅིག་སྤྱི་ཚོགས་སི་མེམ་བར་གཅིག་གཅིག་ཚུལ་ལ་འི་ཀ་མཇལ་ལེ་ཡ་ཚང་མ་ངས་སྤེ་ར་རེ་སྤྱན་ལམ་སྙན་ལམ་བ་ཕུལ་ཆ་པོ་འི་ང་ཏང་ཁྱེད་ནང་ཅི་ཟེར་ཆོག་ཉམས་མྱོང་པོ་ཁོ་རང་ཡང་སྐྱིད་པེག་ན་མ་དགའ་མོ་ཅན་ཅིག་ན་ཟུག་ཤིག་ང་ཚོར་ར་རག་ང་ཏང་མི་ཚེ་ཟེར་མཁན་པོ་ག་ཟུག་ཤིག་བུད་ཆེད་པ་ཏ་མ་ལ་ཆ་མ་ནོག་པ་ལེ། ངའང་དེ་རིང་ལོ་60ནོན་ནས་དེ་ནས་གཞུང་ངི་ལས་སྣེ་ཡི་ཁ་ན་དེ་ནས་ཟུར་ལ་བིང་ཙ་ན་འི་ལོ་60ག་ཟུག་བུད་སོང་ཀྱག་བསམ་སེ་མ་ང་རང་ན་ང་རང་མ་ཧེ་རན་ཆེ་ན། ཏང་ཞིག་རང་ཁྱེད་ནང་སྐུལ་ལ་ཆ་མཁན་ཅིག་ཙོགས་ཤིག་ཏང་ཞིག་རང་ཁྱེད་ནང་ཀོ་ལེཇ་ལ་མཐོ་རིམ་སློབ་གྲྭ་ཁང་ངུན་ལ་སྲིད་མཁན་ཅིག་ཙོགས་ཤིག་ཏང་ཞིག་རང་SSB་ནང་ཁྱེད་ནང་བར་ཏི་སོང་ཆ་མཁན་ཅིག་ཙོགས་ཤིག་མ་སྙན་ལམ་ཅིག་ཙོགས་ཤིག་ཉེ་རང་ལེ། སྐྱོད་པ་མི་ཚེ་ཁྱེད་ནང་60ཟེར་མཁན་པོ་ལོ་60ཁྱེད་ནང་མ་ཉུང་སེ་མ་སོང་། ལོ་རྒན་60ཟེར་རེ། 60ན་ཡང་འོ་ན་རྒད་པོའི་གྲངས་སི་ན་ཆ་ནོག་པ་ལེ། སྐྱོད་པ་སང་ན་དེ་ཉམས་མྱོང་པོ་ཁྱེད་ནང་མ་ཡ་མཚན་དང་དུས་པོ་ཁྱེད་ནང་ག་ཟུག་བུད་དེ་ཆེ། དེ་ནས་བདེན་པའི་ཚེ་མི་རྟག་ནམ་མཁའི་གློག་དང་འདྲ། ནོར་ལོངས་སྤྱོད་རྩྭ་ཐོག་གི་ཟིལ་པ་འདྲ་ཟེར་མཁན་ནང་། དེ་ཚང་མ་ཁྱེད་ནང་བདེན་པའི་དངོས་པོ་རང་ད་ང་ཏང་ཚེ་ཁྱེད་ནང་ག་ཟུག་བུད་ག་ཟུག་ཟད། འི་ཙོགས་ལ་ཁྱེད་ནང་ལོ་60བུད་ཆ་ནང་མ་ན་པ་ཏ་མ་ཆ་ལོ་60བུད་ཀྱི་ན། སྐྱོད་པ་དུས་རང་རང་སོ་སོའི་ཆ་ག་ཡོད་ཙ་ན་དེ་བོ་ལ་ཐུགས་བསམ་ཏན་ཏན་ས་ལེ། དེ་ནས་རང་གི་དོན་གཞན་ནི་དོན་རྒྱ་ཆེན་མོ་ཟབ་མོ་རེ་མཛད་དགོས་ཤེས་པོ་ནི་ཚེ་འདི་ནང་ཚེ་ཕྱི་མ་གཉིས་ཀའི་ཕི་ཡ་བདེན་པའི་ཁག་ཅན་ནི་ཐིག་འདུག་པ་ལེ། ཐོ་རས་བྱོན་ནང་ལ་བྱོན་རྗེས་ལ་བྱོན་དགུན་ལ་བྱོན་ཨ་སྟིང་ན་བྱོན་དེ་སྟིང་ན་བྱོན་ཟུར་ལ་བིང་སེ་ནང་བྱོན་ནང་མོ་བྱོན། དེ་བོ་ཡིན་ཐིག་མི་འདུག་ད་བདེན་པའི་ཁྱེད་ནང་ཨ་སི་ལ་ང་ཏང་དགེ་བ་ཕུན་སུམ་ཚོགས་པ་བྱོན་བསམ་ནང་སེམས་ཅན་ནི་འགྲོ་དོན་བྱོན་བསམ་ནང་རང་ཡང་དོན་བྱོན་བསམ་ནང་གཞན་ནི་དོན་བྱོན་བསམ་ནང་ཅི་བྱོན་བསམ་ནང་ཁ་ཐུག་ཁ་ཐུག་ཞུ་རུག་པ། དེ་རིང་ནང་དེ་རིང་ དེ་རིང་གི་དུས་པོ་ཁེ་ན་མགོ་ལ་མ་བཏང་ཁེ་ན་ང་ཏང་མ་ཐུགས་བསམ་ཟབ་མོ་ས་ལེ་ཁེ་ན། དེ་ནས་མི་ཚེ་མི་རྟག་པ་ནོག། དེ་ནས་སྐར་མ་རེ་རེ་ནང་རེ་རེ། སེ་ཀན་རེ་ནང་རེ་རེ། དུས་ཚོད་རེ་ནང་རེ་རེ། ཞག་རེ་ནང་རེ་རེ་མི་ཚེ་བུད་དིན་སོང་སེ་ནོག་ཧ། དེ་རིང་མི་ཚེ་ཁེ་ན་ང་ཏང་སྔ་ཐོག་མ་ཕི་ཐོག་ཚག་པ་དོན་ལྡན་ཞིག་སྐྱོར་དགོས་བསམ་སེ་ཐུགས་ལ་བཞག་སེ་ཕྱག་ལས་རེ་མཛད་ཆ་ན་ཐུགས་བསམ་སལ་དགོས་ཤ་ཁག་ཅན་ནི་དུས་འདུག་ཨ་ནི། སྐྱོད་པ་ད་ང་ཡི་ལོ་32་SSB་ན་ཁེ་ན་ག་ཟུག་བུ་ཅི་མཐོང་ཅི་ཉམས་མྱོང་རེ་ཡོད། ང་མ་ཉམས་མྱོང་མང་པོ་ཡོད། SSB་ན་ལ་ཆོ་ཆ་སི་དུས་སི། ཨིན་ནང་དོ་སང་སྔན་ལ་ཁེ་ན་མ་ན་ང་ཏང་ནོ་ནོ་ནོ་མོ་ཚ་བོ་ཚ་མོ་མང་པོ་ཡིན། ཨ་ཞང་ལེ་རང་ཆུང་ངུན་ཙ་ནི་དེ་ནས་སྔན་ལ་ག་ཟུག་བ་སིལ་པིན་ག་རུ་སིལ་པིན་ཅི་ཅོས་པིན། དེ་སྐོར་ལ་ཁེ་ན་ཤོད་པ་ལེ་མ་སྔ་ཅིག་ན་ཕ་ལ་མ་མང་པོ་ཁེ་ན་དེ་ནས་ཐུགས་འདོད་མངོན་ཆུ་བ་མཛད་དེ་ཡོད། ཡོད་པ་དེ་རིང་ང་ཟེ་ང་རི་ཆུང་དུས་སི་དེ་ནས་དུས་སི་སྐོར་ལ་ཅིག་ཚིག་གསུམ་ཞུན། ངའི་ཚ་བོ་ཚ་མོ་ངུན་ལ་ནོ་ནོ་ནོ་མོ་ངུན་ལ་ཡང་ཨིའུ་ཚང་མ་ཅང་ཕན་ཐོགས་ཤ་མེད་ནོག། ནོ་ནོ་ནོ་མོ་རེ་ཆུང་རེ་དེ་ནས་གང་ངུན་ལ་ཨིའུ་ཉན་འདོད་ཡོད་དེ་ངུན་ལ་བདེ་མོ་ས་ནི་ན་ས་མ་རག་ཅི་ཡ་ཟེར་ན་ཁོང་འདོད་པ་མན་སྔན་ལ་ཕ་ལ་མངོན་ཆུ་བ་མཛད་དེ་ཡོད། ད་ང་ཏང་མདང་དེ་རིང་ཁེ་ནང་ནོ་ནོ་ནོ་མོ་ངུན་ལ་ལྟ་ན་ཡོན་ཏན་ཆུ་དྲུག་དྲུག་མེ་དྲུག་དྲུག། དེ་རིང་ང་ཏང་སྔན་ལ་ང་ཞ་ཁེ་ན་ཆུང་ངུན་ཙ་ན་ཁེ་ན་དེ་ནི་མདང་དེ་ནི་ཕྱོགས་ཁ་ཅིག་ཅིག་ལ་ལྟ་ན་ཕྲུ་གུ་ཚང་མ་ཁེ་ན་མ་དེ་ནི་རིག་པ་ཅན་ནང་མ་ན་ཧ་ལས་ཤ་ཟིན་ནོག་མ་ན་མ། ད་ང་ཏང་དག་སེ་མདང་དེ་ནི་དུས་སྐབས་སོ་མ་ནང་དུ་ནས་དུས་སྐབས་སོ་མའི་ཁེ་ནང་ཙམ་ཅིག་མཁྱེན་གོ་ཟབ་མོ་ཡོང་གོ་ཤན། ཙམ་ཅིག་ཡོན་ཏན་ཡོང་གོ་ཤན། དེའི་སྐོར་ལ་ད་ང་ཏང་མདང་དེ་ནི་ན་ཆུང་ཁྱོག་ཐོང་ནོ་ནོ་ནོ་མོ་ངུན་ལ་ཁེ་ནང་ཞུ་དགོས་པ་ལ་མི་འདུག། ང་ཏང་སྔན་མའི་མི་ངོ་སང་མང་མང་པོ་ཐ་ལ་ཆོད་ཡོད། ད་ཨིན་ནང་ང་ཏང་དག་ས་བསམ་པ་བཏང་ན་ཡང་ང་རང་ཙོགས་ཤིག་ཨིན་ན་ང་རི་ཆུང་ཙ་ནི་ད་མ་ནི་ཆུང་ལ་སྐུལ་ལ་དེ་ཙ་ན་ཁེ་ནང་དེ་ཙ་ན་ད་ནར་སི་རི་ཟེར་ཤ་ UKG ཟེར་ཤ་ LKG ཟེར་ཤ་དེ་ཟུག་མ་ན་མེད་ད། ལོ་6་ཙིག་ཆ་ཅིག་དེ་6་ནོ་ན་ཅིག་སྐུལ་ལ་གཏོང་དགོས་པ་གཅིག་པ་ཟེར་རེ་གཉིས་པ་གསུམ་པ་བཞི་པ་ཟེར་ཤ་མེད་ནི་KG ནང་དེ་ཚང་མ་ནར་སི་རི་ནང་དེ་ཚང་མ་པྲི་སྐུ་ལིང་ཟེར་མཁན་དེ་ཚང་མ་མ་ན་ཡོང་བ་མི་འདུག་ཉེ་རང་ལེ། སྐྱོད་པ་ཨིན་ནང་དེ་སྐུལ་བི་ན་སོང་སེ་དེ་ནས་10་པ་ཚག་པ་རང་ཡི་ཡུལ་ལ་སི་ལེ། དེ་ནས་11་པ་12་པ་ན་ཕར་ལ་ཁེ་ནང་རྒྱ་གར་ལ་ཟེར་ནང་ད་ཇམ་མུ་ལ་སྐྱོད་ནང་ཁ་ཆུ་ལ་སྐྱོད་ནང་དེ་རུ་སྐྱོད་དེ་དེ་ང་ཏང་ཁེ་ནང་ཟ་14་པ་ཐོན་ནས་ཟེར་འདུག་པ་ད་གྲེ་ཇུ་ཨེ་ཤན་ཅོས་སེ་ཟེར་ནོག། དེ་སྐབས་སི་གཞུང་ང་ཡང་དེ་རིང་དུས་སི་དེ་ནས་ཚ་བོ་ཚ་མོ་ནོ་ནོ་ནོ་མོ་ངུན་ན་མཉམ་པོ་རིག་ན། མདང་དེ་རིང་དུས་སི་ཡོན་ཏན་ནང་དེ་ཚང་མ་མཁྱེན་གོ་ནང་ཁོང་ཡིན་ན་ཇེ་ནེ་རལ་ནོ་ལེཇ་ཨེབ་ཊི་ཅུཌ་ཤེས་གོ་དག་ས་ཀམ་པིའུ་ཊར་ཧྲུལ་ཅས་མོ་བཱའིལ་ཧྲུལ་ཅས་དེ་ཟུག་དེ་ག་པད་ཕྲུ་གུ་མཁྱེན་ན་མ་ཧ་ལས་ཤ་ཟེར་བརྩོན་པོ་འདུག་པ། ཨིན་ནང་མ་ཡོན་ཏན་མང་པོ་མཁྱེན་ནང་མ་ན་མ་ན། དེ་ནས་ཁོང་གི་མི་ཚེ་ནང་མ་ན་བྲལ་སོང་སེན་ཐིག་འདུག་བ་ལེ་བུད་སོང་སེན་ཐིག་འདུག་ཡང་། དེ་བོ་མཁྱེན་ནང་མ་སྐྱོ་མོ་ཅན་ནས་སྤེ་ར་ཚོར་ན་ང་། ང་ཞ་དེ་ཙ་ན་ཆུང་ངུན་ཙ་ན་མཁྱེན་ནང་རང་ཡུལ་ལ་རང་ཁྱིམ་མི་ན་ཨ་བ་ལེ་ཨ་མ་ལེ་ཨ་པི་ལེ་མེ་མེ་ལེ་ཨ་འུ་ལེ་ཨ་ནེ་ལེ་མ་ཆུང་ལེ་ཟེར་མཁན་ད་ངན་གྲོང་པོ་ཁྱིམ་མཚེས་ཡང་ན་ཡུལ་པ་ས་མི་ཟེར་རེ་མ་མཁྱེན་ནང་ཏུམ་ཏུམ་ཀོ་མུ་ནི་ཊི་ཨིན་ན་ང་ཏང་སྤྱི་ཚོགས་ཤིག་ན་སྐྱེས་སེ་སྤྱི་ཚོགས་ཤིག་ན་མཁྱེན་ན་ཟ་ཡིན་ནོག་ཁྱེད་རང་ལེ། སྐྱོད་པ་མ་ལ་ཆུང་ངུན་ན་ཕར་ལ་མ་ན་མཁྱེན་ན་ཡོན་ཏན་ང་ཏང་དག་སེ་མ་མང་པོའི་སློབ་ཆ་སེ་མཁྱེན་ན་སྐབས་པོ། དེ་ནས་ང་ཞ་མཁྱེན་ན་མ་ན་མ་ཤེས་པའི་དབང་ན། དེ་བོ་ལ་མཁྱེན་ན་ཕོར་མལ་ཨེ་ཇུ་ཀེ་ཤན་མ་ན་མེད་ད་ཨིན་ཕོར་མ་ལི། ང་ཏང་སློབ་ཟིན་ཤེས་ཟིན་ཆ་ཁན་ནི་མ་ཡོན་ཏན་མང་པོ་མཁྱེན་ན། དེ་ནས་མདང་དེ་རིང་ག་ཕྲུ་གུ་མཁྱེན་ན་ཆུང་ངུན་ན་ཕར་ལ་ང་ཏང་ལས་ཚོགས་རེ་བཞུགས་སེ་ཡུལ་ལི་ནང་མ་ན་མ་སྐྱོད་ད། ཡུལ་ལི་ཡར་རྒྱས་ལུགས་གསུམ་ཡུལ་ལི་མཁྱེན་ན་ཆ་ཆ་ཡོང་ཆ་ཡུལ་ལི་མཁྱེན་ན་ཁྲིམས་ལམ་ལུགས་སྲོལ། དེ་རིང་ང་ཏི་ཡུལ་པ་ས་མི་ཕྱི་མི་ཚུན་ཚེ་ཏོ་ཙོགས་སི་སྤྱི་ཚོགས་ཤིག་ནང་མ་ན་མ་བཞུགས་ས་སྐུལ་ལ་སྐྱོད་སྐུལ་ན་མཁྱེན་ན་ནང་ང་སྐྱོད་ནང་ང་དེ་ན་ཨ་བ་ལེ་ན་ཨ་མ་ལེ་ཡང་ཁོ་ནི་མིང་སྲིང་རེ་ཡང་ས་ཏོ་བ་སྐུལ་ལ་སྐྱོད་སྐུལ་ན་ལོག་སེ་སྐྱོད་ཡང་ནང་ང་དེ་ན་ཁ་ཅིག་མེ་ལེ་ མ་ན་བཞུགས་མ་བཞུགས་པ་སང་ན། འོ་ད་འོ་དེ་ནང་ཁེ་ནང་དེ་ནི་དེ་ཁྲིག་ན་ཆ་རིགས་སྐྱོད་པ་དེ་ནི་རྒྱ་གར་གྱི་ཙོགས་ཤིག་དེ་འོང་ཤ་དེ་ནི་ཧོས་ཊེལ་ལ་ས། དེ་ནང་ཁེ་ནང་ང་དེ་སྤྱི་ཚོགས་ནང་དེ་ཚང་མ་མ་ན་དེ་ནི་མ་ན་དེ་སྐོར་ལ་ཤེས་རིག་དེ་ཚང་མའི་སྐོར་ལ་ཁེ་ནང་མ་མང་པོའི་ཐུགས་བསམ་ས་ཅན་ནང་ཧ་གོ་ཅ་སི་ཁེ་ནང་སྐབས་མེད་པ་སང་ན། ཡོན་ཏན་མ་མང་པོའི་བདེན་པའི་ཡོན་ཏན་བོ་ཁེ་ནང་དེ་ནི་དེ་ནང་ཁེ་དེ་བོ་ཁེ་ནང་ང་ཚོའི་ཕྲུ་གུ་ལ་མ་ན་མ་ཐོབ་པ། ང་ཞ་གུན་ལ་ཁེ་ནང་མ་ན་ཆུང་ངུན་ཙ་ན་ཕར་ལ་ད་མ་ཡོན་ཏན་མང་པོ་དཔེར་ན་དང་པོ་ཁོ་རང་ཆུང་ངུན་ཙ་ན། དེ་ནི་ང་ཏང་འདི་ཙ་ན་ཨ་བི་ལེ་མེ་མེ་ལེ་ཨ་འུ་ལེ་ཨ་ནེ་ལེ་ད་ནང་མི་མང་པོ་ནོག་ཡིན་ན་ལེ། དེ་ནི་དེ་ཚང་མའི་ཀ་ན་ཁེ་ནང་དེ་ནི་ཟ་ཆ་ལྷབ་ཆ་འཐུང་ཆ་ལྷབ་ཆ་གོན་ཆ་ལྷབ་ཆ། དེ་ནི་བན་ཅིག་རྡོག་ཅིག་ཆ་ཅིག་དེ་ནི་ཁ་ར་འཁོར་ཚེ་ཀོ་ལེ་ཡང་སེ་ཟེར་ནོག་པ་ད། ད་ཕྲུ་གུ་ཆེན་མོ་སོང་སོང་། ཨ་མ་ལེ་ངོ་ནི་ལག་པ་སང་རིང་ང་རིག་ཟེར་འདུག་ཡོད་ན་རེ་ཕྲུ་གུ་ལག་པ་སང་རིང་ང་རིག་སོང་ཟེར་བ་ཟེར། ལག་པ་སང་རིང་ང་ཟེར་ན་ཨ་མ་ལེ་ཨ་བང་མེ་ཀ་ཐ་རི་ཀ་དོན་ཀིར་ཅོན་གྱི་གཏོང་ཅོན་བཞུགས་ཟེར་ན་བ་བ་ནོ་ནོ་བ་བ་ནོ་ནོ་བ་བ་ནོ་མོ་བ་ཨ་ཀ་ན་ཨ་སྐྱ་ཁུ་རེ་ཁྱོང་ཨ་ཀ་ན་ཟངས་བུ་ཁུ་རེ་ཁྱོང་ཨ་ཀ་ན་མེ་ལེན་བོ་ཁུ་རེ་ཁྱོང་ཨ་ཀ་ན་ཁེ་ནང་ཕོག་སྤོ་བོ་ཁུ་རེ་ཁྱོང་། ཟེར་པ་ཅིག་ཕྲུ་གུ་བཀག་ལང་ཟེར་སོང་པ་ཨ་མ་ལེ་བཞེངས་མ་དགོས་པ་ཨ་མ་ལེ་ལག་པ་རིང་ང་སོང་ཟེར་ཟེར་ནོག་བདག་པོ། འོ་དེ་དུས་ན་ཕར་ལ་ཁེ་ནང་དེ་ནི་ཕྲུ་གུ་གུན་ལ་ཁེ་ནང་མ་ཡོན་ཏན་མང་པོ་ཁོ་རང་ཚིར་ཚིར་ཚིར་ལ་ཕོར་མ་ལི་མེ་ན་ཨིན་ཕོར་མ་ལི་མ་ན་སློབ་ཚན་སྐྱོད་དེ་ནོག་ལེ། དོ་སང་ཙ་བིག་ཆ་རིག་སོང་པ་དེ་ནི་དུ་རོ་སྒུབ་ཆུབ་རིའུ་བེ་ཏོ་བཀག་ཆ་ཕིང་ཆ་བེ་ཏོ་ཐམ་ཆ། ཡ་རྒྱ་ནག་ཙོགས་པ་ཁེ་ནང་ང་ཏང་ཁེ་ནང་དེ་ནི་དོ་སང་ཆ་རིག་སྐྱོད་པ་ཅིག་དེ་ནི་མཆོད་མེ་ཕུལ་ཆ་ཡོན་ཆབ་ཕུལ་ཆ་དེ་ནི་ང་ཏི་ཕྱི་མི་གུན་ཨ་བི་ལེ་གུན་མེ་མེ་ལེ་གུན་དེ་ནི་མཆོད་ཁང་ཁྱེར་རེ། མཆོད་མེ་ག་ཟུག་བ་མཆོད་ཅན་གསར་ག་ཟུག་བ་མཆོད་ཅན་ཏིང་ངི་ནང་ག་ཟུག་བ་བཙུགས་ཅན་མཆོད་མེ་ག་ཟུག་བ་ཏིང་ངི་ནང་ལྷུག་ཅན་ཡོན་ཆབ་ག་ཟུག་བ་ཕུལ་ཅན་ཡོན་ཆབ་དྲང་པོ་ག་ཟུག་བ་ཡོང་དགོས་ཟེར་ནོག། ཏིང་ནང་ཏིང་ངི་གཞུང་ང་རྒྱབ་ཙམ་ཅིག་ཡོང་དགོས་ཟེར་ནོག། དུ་ཅི་ཆ་ནོག་ཨ་ཅི་ཆ་ནོག། དེ་ནས་ལག་ནི་ཐལ་མོ་སྦྱར་ལེ་དེ་ནས་ཨ་པི་མེ་མེ་ཚང་མ་སུ་ཡིན་ནང་། དེ་ནས་སྐྱབས་ན་དཀོན་མཆོག་གསུམ་མ་སྐྱབས་སུ་བཅོལ་ཅ་ནང་སྐྱབས་འགྲོ་སེམས་བསྐྱེད་དེ་ཚང་མ། དེ་ནས་ང་ཏང་ཆུང་ངུན་ཙ་ན་ལོས་པ་ཚང་མ་ཕྲུ་གུ་ཚང་མ་སི་པི་རི་ཅུ་ཨ་ལི། དེ་ནས་ཆོས་སི་ཕྱོགས་དང་ཁོ་རང་རང་བཞིན་ནི་རིམ་པ་བཞིན་དུ་མ་ཤེས་པའི་ངང་ན་ཁེ་ནང་། ཕ་མའི་བསླབ་ཚུལ་ནང་ཕྱི་མའི་བསླབ་ཚུལ་ནང་ནང་ངི་སྤྱོད་ལམ་བཟང་པོ་ནང་ནང་ངི་ཧྲིལ་ཧྲིལ་བཟང་པོ། དེ་བོ་སྐྱོད་པ་སང་ན་ཁོ་རང་ལོབས་ཟིན་སོང་ཟེར་ནོག་ལེ། དེ་ནས་དེ་ན་ཙོགས་ལ་ཁེ་ནང་ང་ཏང་དེ་ནས་སྐུལ་ལ་སྐྱོད་ན་སྐུལ་ལའང་དེ་ནས་དགེ་རྒན་ཁེ་ནང་མ་བཀའ་དྲིན་ཅན་ཡིན་ནོག། དགེ་རྒན་ཚང་མ་ལ་ཁེ་ནང་ལབ་ན་སྐྱོད་ན་ད་དེ་ཙར་ང་ཞི་གཏིང་མོ་ལ་ཞག་གུན་ལ་ཁེ་ནང་དགེ་རྒན་ལ་ཁེ་ནང་དགེ་རྒན་མ་ཟེར་ར་མ་སི་ཊར་ཟེར་ཡིན་ཀྱག། ངེ་རང་ལེ་ཨིན་ཆ་མ་ཊར་ཟེར་འདུག་ལེ་མ་ན། མ་ཊར་ལེ་ཇུ་ལེ་སྐྱོད་ལེ་ད་མ་ཊར་སྐྱོད་འདུག་མ་ཊར་ཕེབས་འདུག་མ་ཊར་མར་མར་རྩི་བ་ན་མཉམ་པོ། མ་རེས་པེཀ་ན་མཉམ་པོ་ཁེ་ནང་ཊི་ཅར་གུན་ལ་རྩིས་པ། དེ་རེ་ཕྲུ་གུ་ནི་རང་བཞིན་ནི་ཁེ་ནང་ཕྱི་མི་གུན་ནི་ཁེ་ནང་ཕྲུ་གུ་ཁོང་ངི་དགེ་རྒན་གུན་ལ་ཁེ་ནང་རྩི་བ་འདུག་ཟེར་པ། ཕྲུ་གུ་ནི་སང་རྩི་བ་དང་ཡོད་དེ་ནོག། དེ་ན་ཙོགས་ལ་ཁེ་ནང་མ་སི་ཊར་ཊི་ཅར་གུན་ལ་ཁེ་ནང་ཕྲུ་གུ་ཚང་མ་ལ་ཁེ་ནང་ཡོན་ཏན་བཏང་ཆ་སི་པད་བདེན་པའི་འདོད་པ། ཨེ་ནི་མ་ཧྲན་ཏེ་ཁོང་ངི་ཐུགས་སེམས་སི་ནང་མ་ན་གན་ཧྲན་ཏེ་ཁོང་རང་ན་ཁོ་ན་རང་ན་རང་ཁེ་ནང་གན་མ་ན་ནམ་སི་ཡོང་འདུག་ག་ལེ། དེ་ཙ་ན་ཕྲུ་གུ་ཚང་མ་ཡོན་ཏན་རྒྱལ་ལ་བཏང་ཆ་སློབ་སྦྱོང་རྒྱལ་ལ་བཏང་ཆ་ཏུ་སི་ཀ་སྐྱོད་ཆ་ཏུ་སི་ཀ་ཆ་ཆ། དེ་ནས་བྱམས་ནང་སྙིང་རྗེ་ངང་ན་ཕྲུ་གུ་ཚང་མ་ཁེ་ནང་ཡོན་ཏན་བསླབ་ཆ་པོ་ཁེ་ནང་མ་དེ་ཙ་ན་ཚིར་ཀ་མ་བདེ་མོ་འདུག། ང་རང་ཞུ་ན་དང་པོ་ཁེ་ནང་ང་སྐུལ་ལ་ཆ་ཙ་ན་ཉེ་ན་ནི། དེ་ནི་ང་ཏང་དག་ས་གཏིང་མོ་སྒང་ངི་ལྡེ་མིག་གི། དེ་ནས་ཨ་ཞང་ངག་དབང་དཔལ་འབྱོར་སྐུ་མདུན་ཁེ་ནང་ངས་ད་དང་པོ་ཁོ་རང་ངའི་དགེ་རྒན་ཡིན། ཁོང་པ་རའི་མ་རི་སྐུལ་དེ་ནས་ཁོང་ཁེ་ནང་དགེ་རྒན་ལ་ཡོད་པིན། གོ་མེ་ཞག་ག་ཁེ་ནང་ང་ཞི་མེ་མེ་ལེ་ཞག་ག་ལྟ་སེ་སྐར་མ་ལྟ་སེ་ད་མ་ན་སང་སང་ཤུག་ཤུག་བཏང་སེ་སྔ་ཏོག་ག་མ་ན་ལྷང་སེ་ཆུ་བ་བཅུག་སེ་ཆུའི་ནང་ཡ་ལེ་གུར་ཀུམ་བཏང་འདུག་ཡ་རང་ལེ་བདེན་པའི་ང་རྫུན་བཏང་སེ་མེད། གུར་ཀུམ་བཏང་སེ་ཆུའི་ནང་ཆུ་བ་བཅུག་སེ་དེ་ན་ཁེ་ནང་ག་ད་ཅིའི་སྔགས་ཟིན་པིན། ན་མོ་ཏི་ཏྲ་ཏི་ཏྲ་བན་དྷ་བན་དྷ་ཧུ་ལུ་ཧུ་ལུ་ཧ་ན་ཧ་ན་ཟེར་ཁན་ནི་སྔགས་ཤིག་བཏོན་ནས་ནི་ང་ཆུ་བ་བཅུག་ཡ་ལེ། དེ་ཏིག་ན་མཆོད་ཁང་ཁྱེར་རེ། དེ་ནས་མཆོད་མེ་སྤར་རེ། ཡོན་ཆབ་ཕུལ་ལེ། དེ་ནས་ཕོག་བཏང་སེ། ལག་གི་ཐལ་མོ་སྦྱར་རེ། དེ་ནས་འཕགས་པ་སྤྱན་རས་གཟིགས་ནང་འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ནང་དེ་ཚང་མ་མཇལ་བཅུག་སེ། དེ་ནས་རྗེ་བཙུན་འཇམ་དཔལ་གྱི་གཟུངས་སྔགས་མཛད་བཅུག་སེ། དེ་རིང་ན་འཇམ་དབྱངས་ལ་ང་སྐུལ་ལ་ཆེད། ང་ཁེ་ནང་མགོ་ཆོད་ཅིག། ང་ཡོན་ཏན་ནི་ཆུ་དྲུག་དྲུག་མེ་དྲུག་དྲུག་སོང་ཞིག། ང་ཡོན་ཏན་ལྷབ་སེ་ང་རའི་དོན་དག་ནང་སྤྱི་ཚོགས་སི་དོན་དག་སྒྲུབ་ཅེས་སི་ཁེ་ནང་ངེ་ནང་ཁེ་ནང་ང་ཁེ་ནང་ཐུགས་རྗེ་སྐྱབས་འཇུག་མཛད་བྱིན་གྱིས་རློབས་ཟེར་རེ་ཟེར་ཟེར་རེ་རྗེས་སློབ་པ་བཅུག་སེ་དེ་ནས་མེ་མེ་ཨེ་ནི་ལག་པ་ཐམས་ཅད་ཁྲིད་དེ་ཁྱེར་སྐེ་ཡ་ཁ་བཏགས་ཅིག་བཏགས་སེ་ལག་ཤིང་ཀ་ལེ་བ་སྟ་ཀ་ལེ་ད་གོ་མ་རང་མ་ཚུགས་སེ་གི་ནོག། ཨེ་ནི་དགེ་ཨ་ཞང་ངག་དབང་དཔལ་འབྱོར་རི་ཕྱག་ག་ཕུལ་སེ་ཡིན་ན་ནི། ཞག་སྐར་མ་ལྟ་སེ། དེ་རེ་དེ་ཀ་ན་ཨེ་ནི་ཨ་ཞང་ལེ་ང་ཁྲིད་དེ་ཁྱེར་ནོག་ད་ཚུགས་སེ་གི་ནོག། དེ་ཀ་ན་ཀི་ལོ་མི་ཊར་ 1 ནང་ཕེད་ཐལ་རིག་ཆོག་ག་ལེ་ཨང་སྐུལ་ལ། ཡ་ཞག་དང་ཨེ་ནི་ཨ་ཞང་ལེ་ཙེ་རེ་ངོ་ན་སྐྱོད་ན་ཐུར་ན་དེ་ཀ་ན་བ་སྐྲད་པི་ནོ་ནོ་ཡོང་ཧེ་ཚའོ་མོལ་པ་ང་ཡས་པི་ཀ་དུག་ཅན་ངེ་ན་ཞག་དང་ཁྲིད་དེ་ཁྱེར་ན་ལག་པ་ལ་ཐམས་སེ་སྐུལ་ལ་ལེ། ཕི་ཏོ་ཡང་མཉམ་པོ་ཨ་ཞང་ལེ་ནང་མཉམ་པོ་ཡོང་ཆ། འོ་དེ་དགེ་རྒན་ངུན་ཁེ་ནང་དེ་ཟུག་ཚ་ན་ཅན་ནང་དྲིན་ཅན་འདུག་ཡིན་ན་ལེ། ད་ཨང་པོ་ཁེ་ནང་ཏུམ་ཏུམ་ཅིག་ཡིན་ནོག་ཡུལ་ཁེ་ནང་གྲོང་པ་ 21 21 22 ཞིག་ 23 ཞིག་ཡོད་དེ་ཟུག་ཞིག་ཡོད་ཀྱག། དེ་ནས་ཀ་ན་ཏུམ་ཏུམ་མ་ཡོད་པ་ཛ་ར་ཁྲོལ་ན་ཛ་རེ་ཀ་ཁེ་ནང་ཚང་མ་རང་རང་ཡི་ཁང་པ་ཤོལ་བཏང་སྤ་ང་ཅིག་ཅིག་ཛ་ར་མེད་ད་ལུས་པ། དེ་ནས་ང་དེ་ཨང་ཡི་བྲང་ཟོས་པའི་དགོན་པ། ད་གྲྭ་ཤག་ཅིག་འདུག་པ་ལེ། དེ་ན་ཨ་ཞང་ངག་དབང་དཔལ་འབྱོར་ངའི་གུ་རུ་དང་པོ། དེ་རིང་ཁོ་ཌེ་རེག་ཆུང་ངུ་བོ་ར་ད་ཡོད་འདུག་ངས་ཨ་ལེ། བ་སྐྲད་པི་ནོ་ནོ་ཁྱེད་རང་ཁེ་ནང་ད་ཛ་ར་ཁུ་རེ་མེད་ད་ནོག། འགྲུལ་ང་ལ་མཉམ་པོ་ཟེར་པ། དེ་རིང་ང་མཉམ་པོ་དེ་ཁྲེད་པི་ན་སྟེགས་སེ་ལག་པ་ཐམས་སེ་ཁྱེར་རེ། དེ་ནས་ཞག་དང་དོན་ཛར་ལ་ཁེ་ནང་ངའི་དགེ་རྒན་ནི་ཨ་ཞང་ངག་དབང་དཔལ་འབྱོར་རེ་ཁེ་ནང་གཙང་མ་དོན་འདུག་ངས་ཨ་ལེ་པ་བ་དོན་འདུག། ཨ་ཞང་ལེ་ཁོ་རང་ཏ་ར་སྤག་སེ་དོན་འདུག། ཞོ་ཨ་སྤག་སེ་དོན་འདུག། ཀྲང་ཐུར་ལ་སྤག་སེ་དོན་འདུག། ང་མ་ན་རིན་ཅན་ཅོས་སེ་ངེ་ན་རེ། དེ་གཞུང་གི་ལ་བི་ཡང་ཅིག་ལྟོ་རེ་ཟུ་བ་སྐོར་སྐོར་ཅོས་སེ་ཅ་མ་ཞིག་ན་ནས་དེ་ན་ཁེ་ནང་དག་སེ་ང་ད་མར་སྤག་བུ་མར་བཏང་སེ་ཁེ་ནང་མར་རི་མ་ན་ཞག་དང་པ་པ་མར་ལ་སྤག་བཅུག་སེ་ས་ཆ། འོ་ཙོགས་ལོ་གཅིག་གཉིས་ཤིག་ནི་ཞག་དང་དགེ་རྒན་ནི་ཁྲིད་དེ་ཁྱེར་རེ། ཛ་རང་ས་ལེ་ཁོང་རང་ཁེ་ནང་ཀྲང་ཐུར་ལ་སྤག་སེ་ང་མར་ལ་སྤག་སེ། དེ་ནས་ལོག་ལོག་སེ་ཁྱོང་སེ་ཡང་ནང་ང་ལྟ་དེ། ཨེ་ནས་ཏོ་ཙོགས་སི་དགེ་རྒན་ཚ་ན་ཅན་ནང་བཀའ་དྲིན་ཅན་ནང་ཀ་ཟུག་དགེ་རྒན་ལེ་ཡིན་དག་ས་ལྟ་ན་ད་བསྟན་པའི་ཨ་སི་དེ་དོན། ཨེ་ནས་མ་དགེ་རྒན་བཀའ་དྲིན་ཅན་ནང་དེ་ནས་བསྟན་པའི་དགེ་རྒན་ནི་ཁོ་རང་ཕྱག་ལས་པོ་ག་ཟུག་ཞིག་མཛད་དགོས་ཤན། དེ་ན་མཛད་མཁན་ནི་ཁེ་ནང་དགེ་རྒན་ཡིན་མཁན་བ་ལེ། འོ་ཙོགས་ཤོད་ནི་དེ་ནས་ལོ་གཅིག་ཙེག་ཁེ་ནང་ང་གཅིག་ཐལ་རིག་གཉིས་ཆ་ཁི་ཅིག་ཚག་པ། དེ་ནས་ང་ཨང་ངི་སྐུལ་ལ་སིལ་པིན། ཡ། དེ་ནས་ཨང་ངི་སྐུལ་ལ་ལོ་གཉིས་འདུག་སེ་རྟིང་ན་དེ་ནས་ལོ་གསུམ་པའི་ཙོགས་ཤིག་ན་དེ་ད་དག་སེ་ང་ཅི་གཏིང་མོ་སྒང་ལར་ས་ཆུ་པི་ཟེར་སྐུལ་ཡོད་པིན་ཡ། དོ་ལ་གོ་མེན་གརལ་སི་མི་ཌལ་སྐུལ་ཟེར་འདུག། ཡིན་པ་བུ་མོའི་ཕི་ཡིན་ཀྱག་ངེ་ན་ལེ། དེ་ན་ཁེ་ནང་ང་ཅི་གཏིང་མོ་སྒང་བཙན་པི་ཨ་མ་ཚེ་རིང་སྒྲོལ་དཀར་བཞུགས་མཁན་ནི་དགེ་རྒན་ཅིག་ཡོད་པིན། ཁོང་ང་ཅི་རྐྱེན་སོང་པ། ང་ཅི་མེ་མེ་ལེ་ཁེ་ནང་ད་རི་བུ་མོ་ནི་སྐུལ་པི་ན་ཡོན་ཏན་པོ་མ་ན་རྒྱལ་ལ་ལྷབ་འདུག་ལོ། ཚ་ན་ཅན་འདུག་ལོ། མ་ན་དགེ་རྒན་ནང་དེ་ཚང་མ། དེ་ན་བཏང་ན་མི་ཡན་ན་ཡེ་ཟེར་པ། དེ་ན་ག་ལེ་ག་ལེ་ཉན་ཅན་བུ་མོའི་སྐུལ་ལི་ནོག་ལོ། དེ་ན་བུ་ས་ཉན་ཅན་མིན་ཟེར་ཐིག་སོང་། ཟེར་པ་ཡིན་ན་མེ་མེ་ལེ་སོ་ཕ་རི་ཅོས་པིན་ན་ཅི་ཅོས་པིན་ག་རེ། ང་ནི་ཨེ་ནི་འོ་དེ་གརལ་སི་སྐུལ་ལ་ནི་ང་སླེབས་ཉེ་ན་ལེ་ཡ། ང་གརལ་སི་སྐུལ་ལ་ང་ཨེཌ་མི་ཤན་ཐོབ། ང་ཐོབ་དེ་ཏི་ན་ངའི་ཏི་ན་དེ་ཆུ་ཨར་པི་བཀྲ་ཤིས་ཡོང་། དེ་ཏི་ན་མ་ན་སག་ཏི་པ་དེ་ས་སེར་པའི་ཕུན་ཚོགས་རྒྱ་མཚོ་ཡོང་། དེ་ན་ཁེ་ན་དེ་ན་ཏུར་ཏུ་པི་ནོ་ནོ་རིག་འཛིན་ཡོང་། དེ་ན་སྟིང་ན་ད་མ་ན་གརལ་ནང་བོའི་སི་ཅིག་ཡོད། ད་མ་ན་བོའི་སི་ནང་གརལ་སི་འདྲ་འདྲ་ཡོད་ཉེ་ན་ལེ། དེ་ཚག་པ་དྲུག་པ་ཚག་པ་སིལ་པིན་མ་གྱོང་པོ་ཡོད་པིན་དྲང་མོ་མ་ཟེར་པིན། ཡིན་ནའང་སིལ་ཆ་ལ་རྒྱལ་ལ་ཙོགས་ཡོད་པིན། རིག་པ་ཅན་ནང་དེ་ཚང་མ་ཡོད་པིན་ན་མེ་མེ་ལེ་ལྷབ། ཡ། སྐུལ་ལ་དགེ་རྒན་ནི་ལྷབ་པ། འོ་ཏོ་ཙོགས་ཅོས་ནི་ཁེ་ནང་དེ་ནི་ང་ཅ་ཡོན་ཏན་གོ་མ་སྦྱངས་པིན་ཡ་ལེ། ཡོད་པ་ད། དེ་ཏིག་ན་དེ་ནི་དེ་ཀ་བདུན་པ་ཚག་པ་སིལ། བདུན་པའི་ཏིག་ན་དེ་ནི་བརྒྱད་པའི་ན་ཕར་ལ་ཡིན་ན་གོ་མེན་ཧའི་སྐུལ་གཏིང་མོ་སྒང་དེ་ནི་ང་སིལ་པིན། 10 པ་ཚག་པ། དེ་ཚ་ནང་རྒྱལ་ལ་ཅོས་སེ་མ་ན་སིལ་པིན། ཧུ་ཤར་རིག་ཡོད་པིན་ཕྲུ་གུ་ཚ་ན། ཡིན་ན་ཟོ་ང་ཐི་རི་ད་འཛིན་གྲྭའི་ནང་དེ་ནི་ང་ཅ་བུ་མོ་ 700 ཅིག་བུ་ཚ་ 400 བུ་ཚ་ཉུང་བ་རིག་ཡོད་པིན། ང་ཅ་ངའི་ཀ་ལཱས་ཕེ་ལོ། དེ་ཚང་མས་ལ་ད་ཁོ་ལྟ་མེད་དེ་ཡུལ་ལ་བུང་བུའི་ཚང་རག་ཟེར་ནོག། གུ་ཝེ་ཀ་མེན་ཌག་ཟེར་ནོག། དེ་ན་ཀ་ལཱས་པི་ན་ཕརསྟ་པོ་ཟི་ཤན་ཀྱང་ཡོང་བ་པིན་ཉེ་རང་ལེ། དེ་བདུན་པ་ན་བརྒྱད་པའི་ན་བརྒྱད་པའི་ན་ང་ཁེ་ན་མ་ནམ་བར་མང་པོ་ཡོང་མཁན་ཡང་སྐུལ་ལི་རི་ཀཱརྜ་ཞིག་ཡོད་ཉེ་རང་ལེ། འོ་དེ་བརྒྱད་པའི་ན་ཁེ་ན་དེ་ནི་ མ་རྣམ་པ་ད་ང་རང་ཡིད་དུ་མི་འདྲ་ཙམ་ཞིག་ཡོངས་པིན། མ་དུ་རི་ཀར་འདུག་སྐུལ་ལི་མོ་ལེ་དེ་ས་ན་དགེ་རྒན་ངུན་ནི་མོལ་འདུག། དེ་མིན་ན་ཅང་མ་ང་ཅང་ཅིག་མེད་པིན། དེ་ན་ད་ད་མེད་ཡུལ་ལ་བུང་ཡི་ཚང་རག་ཟེར་མང་། ཡང་ན་ཀ་ལ་སི་ན་ཕརསྟ་པོ་ཟི་ཤན་ཡོད་ནི། དེ་ནི་ང་10་པ་ཚག་པ་སིལ། ད་ཨི་10་པ་ཚག་པ་ཁེན་ནང་དང་པོ་ན་དང་སང་ཅིག་10་པ་ཚག་པ་སྐུལ་ལི་ཐོག་པོ་ད་ག་འགྲོ་སིལ་ལེ་ནོ། ད་དེའོ་མེད་ན་ཁེན་ནང་དེ་ནི་ང་མ་ན་ཡང་ཨ་ཟུག་མང་པོའི་ནང་ཁེན་ནང་ང་མ་ན་ཨིན་ཊ་རེསྟ་ཟེར་ཆ་མེད་ན་ང་དང་འདོད་པ་ཅན་ཅིག། དང་པོ་ད་ཁེན་ནང་ཕྱི་མི་ཚང་མའི་ཀ་ན་སྤེ་ར་ཉན་ཆ་ལ་མ་འདོད་པ་ཅན་ཡིན་རང་། ད་དེ་ནང་དམིགས་བསལ་ལས་ཁེན་ན་ངའི་ང་རི་མེ་མེ་ལས་ཁེན་ན་དེ་ནས་སྐན་མེ་མ་ན་དགེ་རྒན་ནི་ནོག་ཡིན་ན་ལེ། ང་གོ་མ་གོ་མ་ཆུ་ཙ་ན་སྐུལ་ལ་མ་ཆ་ནོག་ད། མེ་མེ་ལས་སྟེར་རྒྱབ་པོ་ལ་བཏང་སེ་སྐུལ་ལ་ཁྲིད་དེ་ཁེ་ཆན་མ་དེ་ཙ་ན་སྐུལ་ལ་སོང་སེ་མེ་ནོག་ད། ཡིན་ན་ཟོ་ཧང་སྤ་སོང་བཏང་སེ་ནོག། དག་སེ་ང་ཏང་ཙེ་རེ་ཟེར་ས་དེ་ཙ་ན་མ་ན་ནང་མེད་ད་ཞིང་གི་ཀ་ལྷབ་འདུག་ཡིན་ན་ལེ། དག་སེ་ཏོ་རོ་པི་ཞིང་གི་ཀ་ཡུ་རེ་ཡོག་པོ་ལ། ཨོ་དེ་ཙ་ན་ངའི་མེ་མེ་ལེ་གི་ང་ཆུང་ཙ་ན་ཨི་ཏུ་རག་མ་ན། མེ་མེ་ལེ་ཡང་སྔ་ཏོག་ག་སྔ་མོ་ན་བཞེངས་སེ་ན་གྲོག་པོའི་ནང་སྐྱོད་འདུག་ཡིན་ན་ལེ། གྲོག་པོའི་ནང་སྐྱོད་དེ་ཨུམ་བུ་མགོ་ཚང་མ་ལྕགས་ཁང་ཨུམ་བུ་སྐམ་པོ་ཁྱོངས་སེ་སྙིང་ཟེར་ཤ་མེད་ན་ང་ཏང་ཀ་ལམ་ཟེར་ནོག་པ་ལེ། པད་ཏི་གུ་སྣོན་པོ་བོར་ཆ་མེ་མེ་དོ་ནང་ད་རེ་སྙིང་ཁེན་ན་30 40་རེ་ཅོས་སེ་ཅམ་པོ་ཅོས་སེ་བསྡམས་སེ་ཁྱེར་འདུག་ཡིན་ན་དེ་སྙིང་ཁེན་ན་མགོ་བཅད་ཙ་ན་ཅིག་ཅིག་པོ་ཨི་ཟུ་བ་བཅད་འདུག། བུ་དིག་འདྲི་ཆ་ཟིན་ཟེར་ཅིག་ཅིག་པོ་ཟུ་བ་བཅད་འདུག་ཡིན་ན་ལེ། ཡོ་ཁེན་ན་ཨུར་དུའི་ཕི་ཡ་ཡིན་ཟེར། ཨེ་རེ་དེ་ཅམ་པོ་ཁུ་རེ་ཁེ་རེ་ས་སང་སྔན་ད་ཕྲུ་གུ་ཚང་མ་ལན་ནི་ཀ་བོ་རེ། དེ་ནས་ང་ཏང་ཁེན་ན་ད་སྔ་ཐོག་ཡོ་པྲེ་ཡར་སིལ་བཅུག་སེ་སྟིང་ན། ཨེ་ནི་ཕྲུ་གུ་རེ་རེ་ནང་རེ་རེ་མེ་མེ་ཨིན་སི་པེག་ཤན་ད། སྙིང་འདུག་བ། ཀ་ལམ་འདུག་བ། ཟླ་བ་འདུག་བ། ང་ཏང་ནག་ཚ་འདུག་བ། ལག་ཤིང་ང་ཁེན་ན་ཧྲེ་མོག་བཏང་སེ་གོ་ཊ་བཏང་ནོག་པ། དེ་ཙ་ན་གོ་ཊ་ཟེར་ངེ་ན་ལེ་དེ་བོ་ཊོལ་བཀྲུ་ཅས་རྡོ་བཀྲུ་ཅས་པད། གོ་མ་ཧྲེ་མོག་བཏང་དེ་ནས་ཧེ་ན་ལྷག་ལྷག་ཅོས་སེ་ནོག་པ། དེ་ཚང་མ་ཁྲིག་འདུག་ག་ལྟ་ཁྲིག་དེ་ཅོས་སེ་ཁྲིག་ན་ཨེ་ནི་སྙིང་མེད་མཁན་ཚང་མ་སུ་བ་བུ་དིག་འདྲི་ཅས་སེ་སྙིང་སུ་བ་ཨུར་དུ་འདྲི་ཅས་སེ་སྙིང་ཟེར་རེ། ཚང་མ་སྙིང་བཀྲམ་འདུག་ངེ་རང་ལེ། ཨེ་ནི་དེ་ཀ་ན་དཔེ་བཏང་སེ་དེ་ཀ་ན་ཁེན་ན་དེ་ནི་འགོ་འཛུགས་ཅོ་རུ་བ་སྐུལ་ལེ། འོ་དེ་ཙ་ན་དགེ་རྒན་ངོ་འོ་དེ་ཙོགས་སེ་ཚ་ན་ཅན་ནང་མ་འཇིགས་པོ་བཞུགས་འདུག་པ་ན་མ་ན། མ་ན་ཚན་མེད། སྐྱོད་པ་འོ་ད་མེ་མེ་ལེ་ཁེན་ན་དེ་ནི་ངའི་དགེ་རྒན་ཡིན་མིན། དེ་ནི་ང་སྐུལ་ལ་ཆ་ཙ་ན་མེ་མེ་ཟུར་ལ་བིང་ཚར། ད་ང་མ་ནི་ཧྲིབ་ཧྲིབ་ཅིག་མ་ནི་ཨི་ཏུ་མི་འདུག་མ་ན་མེ་མེ་ལོ་གཅིག་ཅིག་གཉིས་ཤིག་ཙོགས་ཤིག་མེ་མེ་ན་མཉམ་པོ་འོ་དེ་སྐུལ་གྱི་ཡ་ལན་ཐོག་གཅིག་གཉིས་ཅིག་ཆ་ཁ་ནས་ཨི་ཏུ་གི་ར་གོ་དེར་རྒྱབ་ཅིག་ཡ། ཡིན་ན་མེ་མེ་ལེ་ཡ་ཁེན་ན་སྐུ་ཚེ་ན་ཁེན་ན་མ་ཉམས་མྱོང་མང་པོ་འདུག་པ་ན། དེ་ནི་མེ་མེ་མ་རུང་མང་པོ་མེ་མེ་ཤ་ད་མཛད་ཅན། མ་ན་ཁ་དཔེ་དང་དཔེ་མ་མང་པོ་ཤ་ད་མཛད་ཅན། སྔན་མེ་སྤེ་ར་མ་མང་པོ་ཤ་ད་མཛད་ཅན་ཅིག་མེ་མེ་ཀ་ན་ཚོར། དེ་ནི་ངའི་ཨ་མ་ལེ་ཡང་ཙ་པིག་རིག་པ་ཅན་ན་ཡང་ཆོས་པ་ནང་མ་མང་པོ་ཚོར་ཁན་ཡོད། དེ་ཀ་ན་ཚོར། དེ་ནི་ངའི་ཨ་བ་ལེ་ཁེན་ན་ད་དེ་ཙ་ན་བི་ཌི་ཨོ་བཞུགས་འདུག། བི་ལོག་ཌི་ཝེ་ལོབ་མེནཊ་ཨོ་ཕི་སར་ཟེར་ནི། ད་མ་ང་ཅན་སྐད་གྲགས་དེ་ཙ་ན་དེ་ཙ་སྔན་མེ་ཨོ་ཕི་སར་དཀོན་མོ་ལ་དྭགས་ལ་ཁེན་ན། ཨ་བ་ལེ་ན་མཉམ་པོ་ད་མ་མང་པོ་ཁེན་ན་ཨ་བ་ལེ་ལེ་ཡ་བཞུགས་དེ་ཁྲིད་ན་ཟངས་དཀར་ལ་ལོ་མང་པོ་བཞུགས། ཨ་བ་ལེ་ན་མཉམ་པོ་མ་མང་པོ་སྐུ་བཞུགས་ཚེ་ཐུ་དེ་སྡུག་ཅག་མ་སྐྱོད། མ་ཞག་ད་མ་མང་པོ་ཨ་བ་ལེ་ཀ་ན་ལྷོབ་ཤ་སི་སྐབས་ཤིག་མ་ན་མ་ཐོབ། ཡིན་ནའང་ཨ་བ་ལེ་ནང་འཛོམས་ཙ་ན་ཡང་ཨ་བ་ལེ་སང་མ་རུང་ནང་དེ་ཟུག་སྔན་མེ་སྤེ་ར་དེ་ཟུག་མ་བདེ་མོ་མང་པོ་ཤ་ད་མཛད་ཅན། དེ་ནས་ཡང་ངས་ཁེན་ན་ང་ཏང་ཁེན་ན་ཨིན་ཕོར་མེ་ཤན་ནི་སོར་སི་ཟེར་ཆ་མེད་ན་མ་སྤེ་ར་མང་པོ། དེ་ནས་ངའི་ཨ་མ་ལེ་ཨ་བ་ངའི་མེ་མེ་ཕ་སྐད་དང་པ་མེ་མེ་ཆོས་འཕེལ་ཟེར་ཁན་པོ། དེ་ནས་མེ་མེ་ཡང་མ་དེ་ནས་བདེན་པའི་མ་ན་མི་ལེབ་དགུ་ལེབ་བ་སྐྱོད་ཁན། མ་ཨེགས་པོ་ཇར་ཟེར་ཆ་མེད་ན་ང་ཏང་མཐོང་སྒོམ་ཉམས་ལེན་མི་ཚེ་ན་མ་མང་པོ་ཡོད་ཁན། དེ་ཙ་ན་ཁེན་ན་ང་ཏང་དེ་ཁྲིས་ཅན་མི་ཤ་ནེ་རི་སྐྱོད་ཙ་ན་ཁལ་སི་ཡ་ཁེན་ན་སར་པེ་ཊར་སན་ཟེར་ཁན་པོ་ཁལ་སི་ཡ་མི་ཤ་ནེ་རི་ད་ག་རེ་ཁོང་འགོ་ཁྲིད་ཅིག་ན་ཅིག་ཁོང་ན་མཉམ་པོ་ཕྱག་ལས་མཛད་ཁན་ནི། ཨེ་ནི་མེ་མེ་ཁེན་ན་ཨིང་ལིཤ་སང་རྒྱ་ལ་ཅོས་སེ་ཨིང་ལིཤ་ས་ལེད་པིན། འདི་ཅག་པོ་སྐྱ་བ་སྐྱོ་བའི་མེན་ཉན་ན་མེད་པིན། དེ་ནས་དེ་ཨང་རེ་སི་སྐོར་དེ་ནས་མེ་མེ་ཁེན་ན་མ་ལོ་མང་པོ་ཁེན་ན་ཨི་སེ་ཅན་གེ་ལེ་ཤན་ནང་དེ་ཚང་མའི་ཀ་ཨིང་ལིཤ་བྲི་ཊིཤ་ཨེགས་པེ་ཌི་ཤན་ལ་གོ་མ་གོ་མ་ཁེན་ན་ཀུག་ཅོས་སེ་སྐྱོད་ཀྱག། དེ་སྟིང་ན་ཧེལ་པར་ལ་སྐྱོད་ཀྱག། དེ་ན་གའིཌ་ལ་སྐྱོད་ཀྱག། ཏོ་ཙོགས་སི་ཉམས་མྱོང་ནང་དེ་ནས་མེ་མེ་ཁེན་ན་མ་ར་ད། འོ་དེ་མེ་མེ་ཆོས་འཕེལ་པོ་ཁེན་ན་མ་བཀྲ་མ་ནང་དེ་ནས་བདེན་པའི་མ་ན་མ་རིག་པ་ཅན་ཅིག། དེ་ནས་ཆོས་སི་ཐོག་ན་རུང་བཏང་བཅུག་ན་ཁ་དཔེ་དང་དཔེ་བཤད་བཅུག་ན་སྔན་མེ་སྤེ་ར་བཤད་བཅུག་ན་མེ་མེ་ཡ་ཁེན་ན་མ་མང་པོ་ཁེན་ན་དེ་ནས་བཤད་ཅ་སི་མེ་མེ་ཡ་ཁེན་ན་ཨ་ཟུག་པང་སྤྲོ་ཅན་ཞལ་ལྟ་མ་ན་བདེ་མོ་ཅོས་སེ་བཤད་ད་ཉན་ཅ་ན། ཚིག་ཀར་བདེ་མོ་བཤད་ཅ་སི། ཨེ་ནས་ཁ་པོ་བཏགས་པ་སྙིང་པོ་ས་ལ་ཟེར་ཆ་མ། མེ་མེ་ཀ་ན་ཁེན་ན་མ་ཨིན་ཕོར་མེ་ཤན་མང་པོ་ཚོར། ང་དག་ས་ཡི་བི་ཌི་ཡོ་ནང་དེ་ཚང་མ་བཤད་ཁན་དེ་ན་མང་ཚ་ཅིག་ཁེན་ན་ང་རི་མེ་མེ་ལེ་ནང་ ཨ་བ་ལེ་ནང་ཨ་མ་ལེ་ནང་དེ་ནས་ཕར་ཁེ་ནང་མེ་མེ་ཆོས་འཕེལ་ལི་ག་ཚོར་ཁན་ཡིན་ན། སྐྱོད་པ་འོ་ཟོ་ཙོགས་ལ་ཏགས། མེ་མེ་ལེ་ཨ་པི་ལེ་དེ་ཚང་མ་བཞུགས་པ། དེ་ནི་ང་ཏང་སྔན་མའི་མཁར་པའི་ཏང་དཔེ་ནང་དེ་ཟུག་དེ་ནི་མ་ཡོན་ཏན་མང་པོ་ཁེ་ན་སྦྱང་ཤ་སི་ང་ཏང་ཚང་མ་དེ་ས་ན་ཕྲུ་གུ་ཚང་མ་ཆུ་གུ་ན་ཕ་ལ་སྐབས་འདུག་ག་ལེ། དུ་རོ་སྒུབ་ཅུག་ཟ་ཅ་ཞིང་ཁང་པའང་བ་ཅ་སྒོག་ཅང་ལག་ཚུགས་དང་ལྟ་ཅ་ཚ་ཚོན་མ་བ་ཅ་སི་ཡང་ཨ་བ་ལེ་ནང་ན་ཨ་མ་ལེ་ནང་ཡང་པོ་ཀོར་ཙེ་འབྲུ་ཅུག་ཆུ་ཁྱོང་ཅུག་ཀོར་ཙེ་ཡ་ཆུ་བཏང་ཅུག་ལུད་བཏང་ཅུག་རྩོ་ལམ་ཕུད་ཅུག་ཡིན་ན་ལེ། ཚོད་མ་ནེ་ན་གཏོང་ཚོད་མ་བཏབ་ཙ་ན་ཡོད། ཡ་དེ་ན་ཙོགས་ལ་ཞིང་རྨོ་ཙ་ན་ད་ང་ངོ་མ་ཆུང་ན་ཕར་ལ་དེ་ངོ་མ་གོ་མ་ཁེ་ན་ཞིང་རྨོ་ཙ་ན་ད་མཛོ་ཁྲིད་དེ་ཟེར་ཏེ་ང་ཅི་ཤ་མ་མཛོ་ཁྲིད་དགོས་ཤ་ནི་ཡ། ད་དེ་ཙ་ན་མཛོ་ཁེ་ན་མ་ཞིང་ཡི་ག་སྐྱོད་ཅ་སི་ཕི་ཡ་ཁེ་ན་གོ་མ་ཡག་སྐར་མ་ལྟ་སེ། དེ་ནས་དཔུང་སྟོང་ག་རུ་འདུག་དཔུང་སྟོང་ཤར་ར་འདུག་ག་ནུབ་བ་འདུག་ག་ཟེར་རེ་དཔུང་སྟོང་ང་རྒྱབ་ས་ནས་མི་ནི་ཤོལ་མི་བཙུགས་ཅ་ནང་། དེ་ནས་མ་ཞིང་ཡི་ག་སྐྱོད་ཙ་ན་དེ་ནས་བ་སི་བོ་སེ་ཟེར་རེ་དེ་ནས་ཧན་ཌང་ཆུ་སེ་རྡོ་ང་ཕེ་ཐབ་སེ་པག་ཟང་སྐུ་སེ། བ་སི་ཙམ་པི་རྒྱ་བང་གང་ཞིག་ཁྲི་བང་གང་ཞིག་ཟེར་དེ་ཟུག་ཅོས་སེ། དེ་ཙ་ན་ཚིར་ཁ་མར་བདེ་མོ་འདུག་པ་ལེ། ཕོག་ཁུ་རེ་སྐལ་ཅོར་ཁུ་རེ་ཞིང་ངོ་འདི་ག་སྐད་དུ་མར་འདྲ་ཆགས་པོར། དེ་ནས་ལྷ་ཀླུ་གཞི་བདག་ཐུགས་ངེས་ཤག་མི་ནི་ཅི་ཡོད་ངེ་ན་ལེ་མ་ན་པད་མ་ན་ཚིར་མར་བདེ་མོ་འདུག་མ་ན། དེ་ཚང་མ་ཆུང་ན་ཕ་ལ་དེ་ནས་ཕྲུ་གུ་ཚང་མ་ཤེས་ཤག་ཧ་གོ་ཅག་ལོབ་ཤག་རང་ཡིན། དེ་ནས་ལམ་ལུགས་སྲོལ་ནང་དེ་ཚང་མ་ནི་ཁེ་ན། ང་ཏང་དེ་ཙ་ན་ཤེས་སེ་ནོག་ཉེ་རང་ནི་ཁོ་རང་ལྷབ་མཁན་མེད་ད་མ་ན་རང་བཞིན་ནི་ངན་སྦྱང་ཙོགས་དང་སྦྱང་སོང་སོང་། ཡ་དོ་སང་ཆ་རིག་སྐྱོད་པ། དེ་ནས་ཤོལ་ལ་ལག་པ་འཐམས་སེ་ཟེར་ད་དེ་ནས་ང་ཏང་ཞིང་རྨོ་ཅ་ཤོལ་ང་མཐོང་དང་ཅ་དང་མ་རྒྱལ་ལ་མ་ན། མ་མཐོང་པ་རྒྱལ་ལ་དྲངས་སེ་ན་ཐེ་པིན་མ་ན་ང་མང་པོ་ང་ཞིང་རྨོ་ཅན། གཞན་མིང་ཞིང་རྨོ་བ་མ་ན་མང་པོ་ཅོ་ལེ་ཁེ་ཅན་མ་ན་མ་ན། དེ་ནང་དེ་ནས་ཙ་པིག་ཉམ་ཆུང་འུ་ཐུག་ཡང་དེ་ཨ་བི་ཅོ་མོ་རེ་ཁང་བུ་པ་རེ་དེ་ཟུག་རེ་མི་མེད་མཁན་དེ་ཟུག་འུ་ཐུག་ཀུན་ལ་དེ་ནས་བདེན་པའི་ངས་མ་ན་མེད་ཁ་མེད་དེ་ནས་ཞིང་རྨོ་ལ་ང་མཐོང་བཏང་ལ་ང་ཆ་ཅན་ཡིན་ན་ནི་ཉི་མའི་ཉི་མ་མཐོང་བཏང་ཤེས་སུ་མ་ན་མཐོང་མ་རྒྱལ་ལ་ཡོད་ད་མ་ན་མ་རྒྱལ་ལ་མཐོང་པ་མཐོང་པའི་གྲངས་སེ་ན་ཐེད་དེ་འདྲ་ངོ་མ་ཟེར་མ་ན་ང་རྫུན་མེད་ནི་ཡ་ལ་ང་ཅི་དེ་མོ་ཟང་དེ་ཙ་ན་མི་སུ་ཨ་ཏི་ནང་འགྲིག་ཅ། འདི་ལྟ་སྟེ་མཐོང་ཀུན་དང་ཚ་ན་ངེ་ན་ང་ཏང་ཤོལ། གཉའ་ཤིང་། ལྕགས། འོ་ད་དེ་ཤོལ་སྔུན་ལ་ངེ་ན་ཤོལ་ལི་མཐོ་ཙམ་ཡོང་དགོས་ཤན། གཉའ་ཤིང་ཁེ་ན་ཚེ་རིང་ཙམ་ཡོང་དགོས་ཤན། ཤོལ་ད་ཁེ་ན་ཙམ་ཞིག་ཡོང་དགོས་སོང་། ལྔ་བདུན་12 མ་ཤེས་ན་གྲོང་པའི་ཨ་ཏ་ཅི་ལ་ཟེར་ཟེར། ལྔ་བདུན་12། ཤོལ་ལི་ཨ་ཟུག་པོ་ཁེ་ན་ཕིཊ་ 5། དེ་ནས་གཉའ་ཤིང་པོ་ལ་ཕིཊ་ 7 ཡོད་ཀྱག་ང་བསམ་ན་ནི། དེ་ནས་ཤོལ་ད་ལ་ཁེ་ན་ 12 ཟིན་ཐི་ཡོད། ད་ཏན་ཏན་ཡིན་ན་མེད་ང་རྗེད་དེ་ན། འོ་དེའོ་མ་ཤེས་ན་གྲོང་པའི་ཨ་ཏ་ཟེར་ར་མེད་རོགས་ཟེར། དོན་དག་པོ་ཤོལ་བོ་ལང་ཁེ་ན་ཤོལ་བོ། རྫོང་ནི་ངེ་ག་བཏང་ཆ་སེ་གཉའ་ཤིང་བོ། དེ་ན་ཙོགས་ལ་ཁེ་ན་ཤོལ་ད། ཤོལ་དེ་གོ་བ་ཁེ་ན་ཐག་པ་འབྲང་པ། དེ་ནས་འོ་དེ་དེ་ཤོལ་ཁོ་རང་ཞིག་ཡིན་ན་ཤོལ་བོ་ཁོ་རང་ཁེ་ན་ལག་པ་འཐམ་ཤ་ཁོ་ལ་ཆང་ཟུམ། ཡ་དེ་སྟིང་ན་ཁེ་ན་ཤོལ་ད། ཤོལ་དེ་ལྟ་ག་ཁེ་ན་ཤོལ་ད་ཨེར་ཇ་ཅོ་ཅ་ལ་ཁེ་ན་དེའོ་ལ་ཁེ་ན་ང་ཏང་ལྐོག་ས། ཡ་དེ་སྟིང་ན་ཁེ་ན་ཡོ་ག་ཁེ་ན་ཨ་ཟུག་ང་ཏང་ལྕགས། ལྕགས་པོ་ཁེ་ན་ང་ཏང་ཅི་ག་སྐར་ར་ནོག་ན་མཐོང་ཆུང་། དེ་མཐོང་ཆུང་པོ་ཁ་ཆ་རེ་ཕི་ཡར་རྒྱབ་ན་དེ་ཤིང་གི་ཆུང་ཅིག་བཏང་ནོག་དོ་ལ་ཁྱི་གུ་ཟེར་ནོག་ཡིན་ན། དེ་ཙོགས་སི་ཁེ་ན་མ་ཡ་མཚན་ནི་ནོག་པ་ལེ། ཁོ་རང་ང་ཏང་མཛོའི་འཇིགས་མེད་ཀ་བཏང་མཁན་ནི་གཉའ་ཤིང་ཡིན་ནང་། དེ་གཉའ་ཤིང་པོ་ཁེ་ན་གཞུང་ཁོ་རང་ཁེ་ན་རྫོང་གཉིས་ཀ་ལ་གཅིག་ན་གཅིག་ཨ་ཟུག་ཆ་མི་བཅུག་ཆ་ཨི་ངོ་ད་འབྲང་པ་འདྲེན་ན་གཅིག་པི་ཀ་ཕྱིན་ཏེ་ཨི་ངོ་ད་འབྲང་པ་འདྲེན་ན་གཅིག་པོ་ལ་ཁེ་ན་ཉབ་ཀལ་ཕོག་ཆ་ནོག་པ། འོ་དེའོ་ཆ་མ་བཅུག་ག་གཞུང་ང་འདུག་མཁན་ནི་ཤིང་ཏོག་ཏོག་གཉིས་ཡོད་དེ་ནོག་དེ་ཀ་དོ་ལ་སྤང་པོ། དེ་ནས་འདི་ན་མཛོའི་འཇིགས་མེད་ལ་ག་ཁེ་ན་གཉའ་ཤིང་པོ་བསྡམས་སེ་བོ་དོ་ལ་ཁེ་ན་ཉག་པོ་ཨ་ཟུག་ཟེར་ནོག་ང་ཏང་ཉག་པུ་ཉག་པུར། དེ་ནས་དེ་ཡོ་ག་ཁེ་ན་རི་ཤིམ་གྱི་དམ་བཅའ་ཞིག་དང་ཡོག་པོ་ལ་ཉ་ཐག་སྐུད་པ་འོ་དོ་ཙོགས་སི་དེ་ཚང་མ་ཡོན་ཏན་ཡིན་ནོག་ག་ལེ། དག་ས་ཕྲུ་གུ་ལ་ཁེ་ན་དེ་མ་ན་མ་ན་པད་དེ་མ་མང་པོ་མ་ན་མ་ན་མ་ན་མུ་ཡུ་རི་མ་ཁེ་ན་མ་ཤེས་ས་ནོག། དེ་ཙོགས་ལ་ཁེམ་ཟེར་ར་ཙོགས། ཏོག་ཙེ་ཟེར་ར་ཙོགས། ཁྱིམ་བུ་ཟེར་ར་ཙོགས། ཕ་ཟེར་ར་ཙོགས། ལྕགས་བེར་ཟེར་ར་ཙོགས། ཡ་དེ་ན་ཙོགས་ལ་ཁེ་ན་ང་ཏང་ཏོ་ཙོགས་སི་ཟར་ཟེར་ར་ཙོགས། བད་ཟེར་ར་ཙོགས། སྤང་ཀ་ཟེར་ར་ཙོགས། ཙམ་ཅིག་ང་ཏང་ཁེ་ན་དེ་ས་ན་ང་ཏང་ ས་ཞིང་བ་རྒྱ་ཅོ་ཅ་སྟོན་ཐོག་བ་ཡ་སི་ཁེ་ན་ང་ཏང་ཅ་ལག་ཡོད་ནོག་ལག་ཆ། ང་ཏི་དང་དེ་ནི་ཕྲུ་གུ་ཚང་མ་ལ་ཁེ་ན་དེ་འོ་དེ་སྐོར་ལ་ང་ཏི་ལ་དྭགས་སི་སྤེ་ར་ནང་སྐད་དེ་ན་ཅི་ཟེར་རེ་ཅི་འདོན་མ་མང་པོའི་ཀ་མ་ན་མ་ཁེ་ན་ཡིན་ཁེ་ན། དེ་ཏོ་འོ་དོ་ཚང་མ་ཁེ་ན་ཡང་ཕྱོགས་གཅིག་གཅིག་ན་ཁེ་ན་ཡོན་ཏན་ལ་མ་རྒྱས་པ་ནང་མ་དྲག་པོ་སྐྱོད་ནང་མ་ཡོན་ཏན་མང་པོའི་ཁེ་ན་དང་དེ་ནི་ཕྲུ་གུ་སོ་མ་ཚང་མ་ལ་ཁེ་ན་མ་ན་དེའོ་ཁེ་ན་མ་ན་མ་ལོབ་ས་ཡིན་ཁེ་མ་ན་མ་ཤེས་ས་མ་ན་བུད་སོང་ས་ཡིན་ཁེ་འདུག་ག་དེ་འོ་ན་ཁེ་ན་ཤེས་དགོས་ཤ་མ་ཁག་ཅན་ཡིན་ཁེ་འདུག། ཡ་ད་རྒྱ་ནག་ཙོགས་ལ་ཁེ་ན་ང་ཏང་དཔེར་ན་ང་ཏང་ད་ང་ཏང་ནང་ང་ཁེ་ན་རྫ་རྫས་ཀ་ཁེ་ན་སོལ་ཀ་སལ་ཀ་ནས་གྲྭ་པ་སྐྱོད་ཅ་ན་དེ་ནས་ང་ཏང་ཁེ་ན་རྐང་སོ་སྟོན་ལ་རྐང་སོ་ས་ཅ་སི་ཚིར་ཁ་ན་དེ་ཚང་མ་ཡོད་ནོག། ད་དེ་མཆོད་ཁང་ནང་དེ་ཚང་མའི་ནང་ཁེ་ན་རྔ་ལ་ཅ་སྦུག་ཡ་ཞུ་ཅ་ཏི་ལུ་ཞུ་ཅ་ད་རུ་ཞུ་ཅ་ད་ཏིང་ཤགས་ཞུ་ཅ་ད་གཏོར་གཞོང་ཞུ་ཅ་ད་པ་ཏེབ་ཞུ་ཅ་ད་ཏོ་ཙོགས་སི་རིགས་ཡང་མ་ན་མ་ན་མ་ན་ཁོ་རང་མཆོད་རྫས་སི་རིགས་ཁོ་རང་མ་མང་པོ་ཡོད་ནོག། དེ་ཚང་མ་ག་ཅི་མིང་ང་ཅི་ཟེར་དེ་བ་མ་ན་མང་པོ་མ་ཁེ་ན། དཔེར་ན་མ་ན་ང་ཏང་རང་འཐག་རང་འཐག་ཟེར་ནོག་པ། ད་ཆུ་འཐག་ལ་བཏང་ནོག་ད་དེ་ས་ན་ཕེ་འཐག་ས་རང་འཐག་པོ་ཅི་ཡ་ཟེར་དོའང་ཤེས་སེ་ད་མེད་པ་ན་ང་ཏང་ནོ་ནོ་ནོ་མོ་ཆུ་མང་པོ་དེ་རང་འཐག་པོ་ཁུ་རི་ན་ལྟ་ན་ཁེ་ན་དེ་ན་ཙམ་གྱི་ཅ་ལག་ཞིག་འདུག་ངེ་རང་ནི། གོ་མ་ད་ཁོའི་ཁོ་རང་ཨ་ཟུག་པོ་ཁོ་རང་འཁོར་སྟངས་ནང་མེ་ཀ་ནི་ཛམ་པོ་ཊེག་ནོ་ལོ་ཇི། ང་ཏང་རང་འཐག་ཀུན་ཁེ་ན་མ་སྐན་མེ་ཁེ་ན་ཊེག་ནོ་ལོ་ཇི་ཡིན་ནོག་པ། ད་ཆུའི་ཀ་འཁོར་ཁན། མ་ན་ཅང་ཁོའི་ཁེ་ན་ཆུ་བ་བཙོག་པོ་མི་ཆོད་ཅ། ང་ཏང་ས་སྐྱ་ལ་གནོད་མི་སྐྱལ་ཅ། ལུང་སྤོ་ལ་གནོད་མི་སྐྱལ་ཅ། ས་གཞི་ལ་གནོད་མི་སྐྱལ་ཅ། ང་ཏང་ཁར་ཆ་མ་ན་མ་ན་མེད་ཁན། ཁོར་ཡུག་ག་གནོད་མི་སྐྱལ་ཅ། རང་འཐག་ཆུའི་ཀ་ཁེ་ན་འཐག་ཆ་རྡོ་ནང་རྡོའི་ཀ་ཡིན་ན། འོ་ད་འོ་དེ་རང་འཐག་ཀུན་ནི་ན་སྐྱོད་ན་རང་འཐག་ཅི་ཡ་ཟེར་ཤེས་ཟེར་ར་མེད། དེ་ནང་ཁུག་པའི་ནང་ཁེ་ན་དེ་ནི་ཅི་ཅི་ཡོང་ང་ནོག་ད། དཔེར་ན་ང་ཏང་ཁེ་ན་ཨ་ད་རྩེ་པོ་ཟེར་ཆ་ང་ཅག་ཁེ་ན་ནི་ག་ན་ཁེ་ན་ང་ཏང་ནས་པོ་བཏང་ང་ནོག། དེ་སྟིང་ན་ཡོག་པོ་ན་ཁེ་ན་དེ་ནི་ང་ཏང་ད་ཅི་ཟེར་ནོག་པོ་ན་ང་ཏང་ད་མ་ན་རང་འཐག་ལ་ཁེ་ན་མ་མང་པོ་ཡོད་ནོག་མ་ན་ཁག་མ་ན་ནི། ཤིང་སྐྱན་ཟེར་ནོག་ཁེ་ན་ནི་ང་ཏང་འདི་འགྲམ་པ་ཙོགས་ཤིག་ག་ན་ཀུ་ལེ་ཨ་སྟག་ན་བབས་སེ་ཡོང་སེ་ཨ་དེ་རྡོའི་འདི་ཡང་མི་ན་ཆེ་དེ་བོ་ན་ནི། དེ་ནི་དེ་ཤིང་སྐྱན་པོ་ཀུ་ལེ་ཀུ་ལེ་ཟུ་བ་སྒུལ་ཆ་ཨ་ན་ན་ཡོང་ཆ་ཕི་ཡ་རྡོ་ལ་ཁེ་ན་རྡག་ཏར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 ་དེ་ཕོར་ཨ་རྡོ་ཨ་འཁོར་ཁན་པོ་ལ་ཕོག་སེ་རྩེ་པོ་ཧྲུག་ཁན་ཡོད་ནོག། རྡོ་ལ་ཁེ་ན་ཐག་ཐ་རག་ཟེར་ནོག་ཁེ་ན་ནི། རང་འཐག་ཀུན་ལ་ང་ཏང་དེ་རྡེའུ་ཆུང་པོ་དེ་རྩ་ཟེར་ན་ཨ་ཅེ་ཐག་ཐ་རག་ལ་སི་བ་ལུ་ཟེར་བོ་ཤན། ཡ་དེ་ནས་སྒོང་རྡོ། དེ་ནས་ཡོག་རྡོ། རྡོ་ཅིག་ཅིག་ཡོག་ག་གཏིང་ཚོད་ཁན་རྡོ་ཕིགས། རྡོ་ཅིག་ཅིག་ཀིར་ཀི་ལ་འཁོར་ཁན་གཉིས། དེ་ནས་དེ་གཞུང་ང་བི་ཡང་རྡོ་ལ་ཟེར་ན་ཟབ་ཨ་ཟུག་ཟེར་ནོག་ངེ་ན་ལེ། ཟ་ཁུང་། བི་ཡང་པོ་ལ། དེ་ནས་དེ་ཟ་སྟག་གི་རྡོ་འཁོར་བཅུག་ཆ་པོ་ལ་ཁེ་ན་ཡོག་ན་སྲོག་ཤིང་ཡོད་དེ་ནོག་ངེ་ན་ལེ་སྲོག། དེ་སྲོག་གི་སྟག་པི་ཀ་ཁེ་ན་གྲི་སོགས་ལ་ཟུ་བར་ཆག་ཡོད་དེ་ནོག་རྡོ་ལ་ལ་ཏད་ཟེར་ནོག་དཔེར་ན་ལེ། དེ་ནས་དེ་སྲོག་པོ་ཅི་ན་ཡོང་ནོག་ཟེར་ན་སྐུ་རུའི་ན་ཡོང་ནོག་ངེ་ན་ལེ། སྐུ་རུ་ཡོག་གི་ཡོག་ཁང་མེད་ནོག་ཨན་ཌར་གྲའུན་ཌ། གྲའུན་ཌ་ཕློར་རི་ན། དེ་ནས་དེ་སྐུ་རུ་ཁེ་ན་འཁོར་བཅུག་ཆ་ལ་ཁེ་ན་གཤོག་པ། དེ་ནས་དེ་སྐུ་རུ་ཁེ་ན་དེ་ལ་ལྷ་མོ་བ་བདེ་མོ་ཅོས་སེ་འཁོར་ཆ་ལེ་ཕི་ཡ་འཕང་ཡོག་ག་འཕང་ཟེར་ནོག། ད་སྔན་མེ་ཚུ་ད་ལྕགས་མཁར་བཏང་འདུག་དང་དེ་རིང་བེ་རིང་དེ་ཟུག་བཏང་འདུག། དེ་འཕང་པོ་བོར་ཆ་ལེ་ཅོག། དེ་ནས་ང་ཏང་ཡང་ཀོར་ཀོར་ཡོད་པ་ཀོར་ཟེར་ཡིན་ན་ནི། ཡ་དེ་ན་ཙོགས་ལ་ཁེ་ན་ད་དེ་འཕང་ནང་པ་ཀོར་པོ་ཅི་ཀ་ཀ་ལེ་གོ་རེ་ཟེར་ན་ཡོག་ན་གདུང་མེ་དེ་གདུང་མེ་གོའི་ཀ་ན་དེ་ནས་ཡང་རྟ་ག་ཕིང་ཟེར་ཁེ་ན་རྡོ་ལ་ཁེ་ན་ཕབ་སྟེགས་ཟེར་ནོག་ཡིན་ན་དེ་ཀོན་ཊྲོལ་ཅོ་ཆ་ཟེར་ནོག། རྡོ་ཙ་པིག་སྟེགས་ན་ཨ་དེ་གཞུང་ན་སྲོག་པོ་ཙ་པིག་སྐུ་རུ་ཐེག། སྐུ་རུ་ཐེག་ན་ཁེ་ན་སྲོག་ཐེག། སྲོག་པོ་ཐེག་ན་ཁེ་ན་ལ་ཏད་པོ་ཐེག། ལ་ཏད་པོ་ཐེག་ན་ཁེ་ན་དེ་ནས་སྒོང་རྡོ་འཁོར་ཁན་པོ་སྟེགས་པ། དེ་ནས་ཨ་ན་སོན་ཡོང་ཁན་པོ་ཙ་པིག་སྟེགས་ན་འཁོར་བ་སོང་ན་དེ་ནས་བག་ཕེ་ཡིན་ན་སྔམ་ཕེ་ཡིན་ན་རྩིང་ཁེ་ཡོང་ཆ་ཡིན་ན། དེ་བོ་ཕབ་ཡིན་ཁེ་ན་དེ་ནས་རྡོ་ན་རྡོ་ཧྲན་ཏེ་སྦྱར་བ་དེ་ནས་མ་ཞིམ་མོ་ཡོང་ཆ། ཡ་དེ་ན་ཙོགས་ལ་ཕི་ལོག་ག་ལྟ་ན་ཁེ་ན་རན་ཏ་ཡུ་ར་ཡུ་ར་ན་ཁེ་ན་ག་ན་ཆུ་ད་རན་ཏག་པེ་བཏང་ཅན་དོ་ལ་ཏེ་གུར་ཟེར་འདུག། ཡང་ན་ཏེ་གུར་ཡོག་ན་ཁེ་ན་བ་ཡོང་ང་ནོག་ལེ། དེ་ནས་བ་ཁེ་ན་གཤོག་པ་ཕོག། འོ་དོ་ཙོགས་སི་ཁེ་ན་ང་ཏང་མ་ན་ཚོམ་འཁོར་ཟེར་ནོག་རན་ཏ་ཡོག་པོ་ལ། ད་འོ་དོ་ཙོགས་སི་མ་ན་མ་ན་ཡོན་ཏན་ཟེར་ནང་སྤེ་ར་མ་ན་མིང་ང་ཏང་མ་མང་པོ་ཁེ་ན། ཨེ་ནི་དང་དེ་ནི་ཚ་བོ་ཚ་མོ་ངུན་ཁེ་ན་ཡུལ་ལ་མ་བཞུགས་སྐང་ངུན་ལ། ད་འོ་དེ་ཚང་མ་མ་ན་མ་ན་མ་ཤེས་ས་ནོག་ཡ། དེ་ཕི་ཡ་ང་ཏང་དབྱར་ལ་དགུན་ལ་ནམ་སྐྱོད་ན་སྟོན་ངུན་ལ་དུས་སྐབས་ཐོབ་ན་ དེ་ནས་ལས་ནང་དེ་ཚང་མ་བཞུགས་མཁན་ནི་ཚ་བོ་ཚ་མོ་ངུ་ན་ཧྲིབ་རེ་ཁྲི་རེ་ཡུལ་ལ་ཁྱེར་རེ། ཨི་ཚང་མའི་སྐོར་ལ་ཁྱེར་ན་ང་ཏང་ཡོན་ཏན་སལ་དགོས་ཤེས་པོ་ཁྱེར་ན་མ་ཁག་ཅན་ཡིན་ཐིག་འདུག་བ་ལེ། ཅི་ཟེར་ན་ཨི་ཡོན་ཏན་པོ་ཀ་མ་ཤེས་ན། བདེན་པའི་དེ་ནས་ཁྱེར་ན་ང་ཏང་ཀི་ཏབ་བི་ཡོན་ཏན་ན་དེ་ཚང་མ་དང་ཁག་པ་ཆེ་སྐྱོད་ཆ་ནོག། མ་ཡོན་ཏན་མང་པོ་མ་ན་མ་མང་པོ་མ་ན་མ་ཁག་ཅན་ཡོན་ཏན། དེའོ་ཁྱེར་ན་ཕྲུ་གུ་མ་ན་མ་ལོབ་ཤ་མེད་ནོག་ཡ་ལ་ལེ། དེ་ཚང་མ་ལ་ཡོན་ཏན་མ་ལོབ་རང་ཡུལ་ལམ་ལུགས་སྲོལ་ཡུལ་ལི་ཁྲིམས། ཨ་ཞང་ཨ་ནེ་ཨ་པི་མེ་མེ་ཁྱིམ་མཚེས་ཡང་ན་ཚ་བོ་ཚ་མོ་ཕ་སྤུན་ཕོ་ཕ་སྤུན་ཟེར་མཁན། དེ་ཚང་མའི་རྒྱུས་མེད་ན་དེ་ནས་ཡུལ་ལ་ཡུལ་དད་ག་ན་ཡོད། ཡུལ་ལ་ཡུལ་དད་མེད་ན། དེ་ནས་མི་ཚེ་ཕེ་ཏེ་ར་ཞིག་ཙོགས་ཤིག་སྐྱོད་ཆ་ནོག་བསམ་ན། ད་མ་མང་པོ་སྐྱོད་ཆ་ར། དེ་རིང་རྒྱ་ག་བོར་ཀྱང་ཐུར་དགོངས་པ་མ་སོང་ཆ་ལ་ཆོ་ལེ་མང་པོ་ཟེར་ཆ་ཞིག་སོང་། ཡིན་ན་ཚ་བོ་ཚ་མོ་ངོ་འདྲ་དེ་ནོ་ཚོ་ན་གཟིགས་ས་ཟ་ཅིག་ངས་ཅི་གཏོང་རེ་ཨི་ཙོགས་རེ་ང་རི་ཆུང་ཙ་ན་ང་ཞ་མཐོང་ཁན་ནི་ཆུང་ཙ་ནི་ཉམས་མྱོང་མ་མང་པོ་ངེད་ཅག་རང་ན་མཉམ་པོ་ཡོང་ཆ་ཆ་ལེ་དུས་སི་ན་ཤ་དིན་འདུག། ཚང་མ་ལ་ཇུ་ལེ་ཐུགས་རྗེ་ཆེ།